ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܪܥܝܐ ܘܡܠܟܐ. ܐܘܪܝܐ ܡܘܚܙܐ ܠܗ ܕܡܫܝܚܐ ܪܥܝܐ ܝܠܗ، ܘܨܠܝܒܐ ܡܘܚܙܐ ܠܗ ܕܡܫܝܚܐ ܡܠܟܐ ܝܠܗ. ܡܢ ܕܩܕܡ ܐܣܩ ܗܘܐ ܡܫܝܚܐ ܥܠ ܨܠܝܒܐ، ܝܗܘܐ ܓܘ ܨܘܪܬܐ ܕܪܝܓܐ. ܐܝܢܐ ܐܝܡܢ ܕܣܩ ܠܗ ܥܠ ܨܠܝܒܐ، ܡܠܟ ܠܗ ܐܝܟ ܡܠܟܐ. ܗܝ ܠܘܚܐ ܕܟܬܝܒܐ ܠܗ ܦܢܛܝܘܣ ܦܝܠܛܘܣ ܘܬܠܝܐ ܠܗ ܒܪܫܐ ܕܨܠܝܒܐ، ܒܐܡܪܐ ܝܗܘܐ: ܐܗܐ ܝܠܗ ܡܠܟܐ ܕܝܗܘܕܝ̈ܐ. ܒܣ ܠܝܬ ܫܟܘܬܐ، ܗܘ ܕܝܠܗ ܬܚܘܬ ܕܐܗܐ ܠܘܚܐ ܡܠܟܐ ܝܠܗ. ܐܝܢܐ ܠܐ ܐܚܟܝ ܡܠܟܐ ܩܐ ܝܗܘܕܝ̈ܐ، ܐܠܐ ܩܐ ܟܠܗ ܥܡܪ̈ܢܐ ܕܐܪܥܐ. ܝܗܘܕܝ̈ܐ ܩܐ ܚܕ ܙܒܢܐ ܚܝܐ ܠܗܘܢ ܕܠܐ ܡܠܟܐ، ܘܕܠܐ ܡܕܒܪܢܐ، ܘܕܠܐ ܕܒܚܬܐ، ܘܕܠܐ ܛܟܣܐ. ܘܚܫܒ ܠܗܘܢ ܕܡܫܝܚܐ ܡܠܟܐ ܝܗܘܐ ܕܥܠܗ ܒܣܦܪܐ ܝܗܘܐ. ܐܝܢܐ ܚܘܫܒܝܗܝ ܗܒܣ ܝܗܘܐ، ܣܒܒ ܡܫܝܚܐ ܕܒܣܡ ܠܗ ܠܗ ܕܡܚܟܡ ܥܠ ܠܒܘ̈ܬܐ ܘܠܐ ܥܠ ܡܕܝܢܬ̈ܐ. ܡܪܢ ܡܗܘܟܡ ܠܗ ܡܢ ܥܠ ܩܝܣܐ ܕܨܠܝܒܐ، ܕܒܘܬ ܕܝܗ ܡܘܩܘܚ ܠܗ ܟܠܬܐ ܕܬܫܒܚܬܐ ܘܐܡܝܪܗ: ܬܚܬܪܘܢ ܥܒܕ ܠܗ ܐܠܗ ܡܠܟܐ ܫܠܝܡܘܢ ܡܢ ܩܝܣܐ ܕܠܒܢܢ. ܡܗܓܪܘ ܕܗܒܐ، ܬܝܒܘ ܐܪܓܘܢܐ، ܓܘܘ ܦܘܪܫܢܐ ܒܡܚܒܬܐ ܡܢ ܒܢܬ̈ܐ ܕܐܘܪܫܠܡ. ܦܠܘܛܘܢ ܘܚܘܪܘܢ ܒܢܬ̈ܐ ܕܨܗܝܘܢ ܒܡܠܟܐ ܫܠܝܡܘܢ، ܒܢܦܪ ܕܒܘܢܦܪܐ ܐܠܗ ܝܡܗ ܒܝܘܡܐ ܕܚܬܢܘܬܗ ܘܒܝܘܡܐ ܕܚܕܘܬܐ ܕܠܒܗ. ܬܫܒܚܬ ܬܫܒܚܬܐ ܩܦܠܐܘܢ 3 ܓܪܓܐ ܕ9 ܠ11. ܡܢ ܕܐܗܐ ܡܩܘܚܬܐ ܕܟܠܬܐ ܕܬܫܒܚܬܐ ܒܝܠܦܐ ܝܘܚ: ܚܕ، ܒܢܬ̈ܐ ܕܐܘܪܫܠܡ ܓܢܬ̈ܐ ܝܢܐ ܕܟܝ̈ܐ ܘܬܡܝܙ ܘܣܓܕܢ̈ܐ ܠܐܠܗܐ. ܬܪܝ، ܡܠܟܐ ܫܠܝܡܘܢ ܝܠܗ ܛܘܦܣܐ ܕܡܫܝܚܐ ܒܪܘܢܐ ܡܘܚܒܐ ܘܝܟܢܐ. ܬܠܬܐ، ܬܓܐ ܛܘܦܣܐ ܝܠܗ ܕܟܠܝܠܐ ܕܟܬܘ̈ܐ. ܐܪܒܥܐ، ܩܡ ܡܬܓܢܐ ܠܗ ܝܡܗ. ܠܐ ܝܠܗ ܡܩܘܡܬܐ ܕܒܬܫܒܥ ܡܬܘܓܢܐ ܠܫܠܝܡܘܢ، ܐܠܐ ܓܘܪܐ ܕܟܗܢ̈ܐ. ܐܝܢܐ ܡܬܓܢܬܐ ܕܝܫܘܥ ܗܘܐ ܠܗ ܥܠ ܐܝܕܬ̈ܐ ܕܝܡܗ ܥܕܬܐ ܩܕܡܝܬܐ. ܚܡܫܐ، ܒܝܘܡܐ ܕܚܠܘܠܐ، ܝܥܢܝ ܝܘܡܐ ܕܨܠܒܬܐ. ܐܫܬܐ، ܝܘܡܐ ܕܚܕܐ ܠܗ ܠܒܗ، ܝܘܡܐ ܝܠܗ ܕܚܕܘܬܐ ܕܡܫܝܚܐ. ܐܬܐ ܠܗ ܣܥܬ ܕܒܝܗ ܦܐܫ ܚܩܝܪܐ ܒܪܘܢܐ ܕܐܢܫܐ. ܟܠ ܡܕܝܢܬܐ ܐܝܬ ܠܗ ܒܝܕܩ ܘܦܪܣ ܛܒ̈ܐ ܘܚܙܘ̈ܐ. ܘܦܝܫܬܐ ܝܠܗ ܐܡܝܪܬܐ: ܡܕܝܢܬܐ ܕܠܝܬ ܠܗ ܦܪܣ ܛܒ̈ܐ ܘܚܙܘ̈ܐ، ܡܕܝܢܬܐ ܝܠܗ ܕܠܐ ܒܝܕܩ̈ܐ. ܟܬܒܐ ܩܕܝܫܐ ܝܠܗ ܦܪܣ ܛܒ̈ܐ ܕܫܡܝܐ، ܘܨܠܝܒܐ ܩܕܝܫܐ ܝܠܗ ܒܝܕܩ ܕܫܡܝܐ. ܒܥܝܕܟ ܕܚܕܐ ܡܕܝܢܬܐ ܟܐ ܦܐܫ ܡܝܘܩܪܐ ܒܟܠܝܗܝ ܥܡܪ̈ܢܐ ܘܚܝܢ̈ܐ ܕܗܝ ܡܕܝܢܬܐ. ܘܐܢ ܕܝܫܬ ܠܗ ܒܐܩܠܬܘܟ، ܒܬ ܦܝܫܬ ܕܝܢܐ ܒܩܫܝܘܬܐ. ܣܒܒ ܡܘܣܠܝ ܠܘܟ ܠܒܥܝܕܐ ܕܐܬܪܐ، ܗܘ ܕܝܠܗ ܛܘܦܣܐ ܕܡܕܝܢܬܐ، ܘܐܝܩܪܐ ܕܛܝܦܗ، ܘܣܗܡܢܘܬܐ ܕܡܕܒܪܢܗ، ܘܚܝܠܐ ܕܣܪܒܙܗ. ܒܐܗܐ ܡܥܢܝܐ ܡܘܕܥ ܠܗ ܪܘܚܐ ܕܩܘܕܫܐ ܒܠܫܢܐ ܕܫܠܝܡܘܢ ܚܟܝܡܐ ܓܘ ܬܫܒܚܬ ܬܫܒܚܬܐ، ܕܐܡܝܪܗ ܒܠܫܢܐ ܕܟܠܬܐ، ܝܥܢܝ ܥܕܬܐ: ܘܒܥܝܕܓܗ ܥܠܝ ܚܘܒܐ ܝܠܗ. ܬܫܒܚܬ ܩܦܠܐܘܢ 2 ܓܪܓܐ ܕ4. ܣܪܒܙ ܟܐ ܫܩܠ ܒܐܝܕܗ ܠܟܟ̈ܐ، ܘܒܗܝ ܐܝܕܗ ܐܚܪܬܐ ܠܒܝܕܓ ܕܡܕܝܢܬܗ. ܓܘ ܪܒܐ ܡܢ ܨܘܪ̈ܝܬܐ ܕܩܝܡܬܐ ܕܡܫܝܚܐ ܡܢ ܓܘ ܩܒܪܐ، ܟܐ ܦܐܫ ܚܙܝܐ ܗܘ ܒܦܠܛܐ ܡܢ ܓܘ ܩܒܪܐ ܘܒܐܝܕܗ ܨܠܝܒܐ ܐܝܟ ܒܝܕܓ، ܢܝܫܢܩܐ ܕܓܠܝܒܘܬܐ. ܐܪܐ ܡܘܚܢܝ ܠܗ ܠܥܙܪ ܡܢ ܩܒܪܐ ܕܦܝܫ ܠܗ ܓܘܗ ܬܠܬܐ ܠܝܠܘ̈ܬܐ ܘܐܪܒܥܐ ܝܘܡܢ̈ܐ؟ ܘܐܪܐ ܡܘܚܢܝ ܠܗ ܗܘ ܓܘܢܩܐ ܒܪܘܢܐ ܕܐܪܡܠܬܐ ܕܢܐܝܢ ܡܕܝܢܬܐ ܡܢ ܟܘܪ̈ܟܐ؟ ܟܠܝܗܝ ܐܢܝ ܦܠܝܛ ܠܗܘܢ ܡܢ ܓܘ ܕܡܝ̈ܬܐ، ܘܪܦܝ ܠܗܘܢ ܒܬܪ ܚܨܝܗܝ ܟܠ ܡܢܕܝ ܕܡܕܟܪ ܠܗܘܢ ܒܡܘܬܐ. ܐܝܢܐ ܡܫܝܚܐ ܦܠܝܛ ܠܗ ܘܛܥܝܢܐ ܒܝܕܓ ܕܨܠܝܒܐ. ܒܝܕܓ̈ܐ ܕܫܡܝܐ ܟܐ ܛܥܢܝ ܠܗܘܢ ܣܪ̈ܒܙܐ ܕܫܡܝܐ، ܘܟܐ ܓܘܓܝ ܩܕܡܐ ܩܡ ܡܠܟܐ ܕܡܠܟ̈ܐ ܘܡܠܟܐ ܕܡܠܐܟ̈ܐ. ܕܐܟܝ ܕܠܐ ܚܙܝܬ ܚܕ ܣܪܒܙ ܥܠ ܐܪܥܐ ܕܠܐ ܟܟܐ، ܗܕܟܐ ܠܐ ܚܙܝܬ ܐܘܦ ܚܕ ܡܢ ܣܪ̈ܒܙܐ ܕܫܡܝܐ ܕܠܐ ܨܠܝܒܐ. ܟܠ ܚܕ ܡܢܕܝ ܬܚܘܬ ܒܝܕܓ ܡܘܠܟ ܕܡܕܝܢܬܐ ܝܠܗ. ܘܟܕ ܨܠܝܒܐ ܝܠܗ ܒܝܕܓ ܕܫܡܝܐ، ܒܣ ܟܠ ܡܢܕܝ ܕܬܚܘܬܗ ܡܘܠܟ ܕܫܡܝܐ ܝܠܗ. ܣܪܒܙ ܟܐ ܫܩܠ ܒܐܝܕܗ ܠܟܟ̈ܐ، ܘܒܗܝ ܐܚܪܬܐ ܠܒܝܕܓ ܕܐܬܪܗ. ܒܐܗܐ ܟܐ ܩܛܠ ܠܒܥܐ ܠܕܒܒ̈ܐ ܘܟܐ ܚܪܪ ܠܐܪܥܗ، ܘܟܐ ܢܨܒ ܠܒܝܕܓ ܠܡܕܘܥܐ، ܩܕ ܐܗܐ ܐܪܥܐ ܕܝܠܗ ܬܚܘܬ ܒܝܕܓ ܦܝܫܠܗ ܡܚܘܪܪܬܐ ܡܢ ܙܘܒܛܐ ܕܪܓܘܬܐ. ܨܠܝܒܐ ܒܝܕܓܢ ܝܠܗ، ܘܐܢ ܬܠܚ ܠܗ ܥܠ ܨܕܪܢ، ܡܙܒܘܛܐ ܝܠܗ ܕܠܒܐ ܕܬܚܘܬܗ ܒܗܘܝܐ ܝܠܗ ܐܪܥܐ ܡܚܘܪܪܬܐ. ܘܐܢ ܪܫܡܚ ܠܗ ܒܐܝܕܬܢ، ܒܬ ܡܙܒܛܐ ܕܚܝܠܢ ܘܦܘܠܚܢܐ ܕܐܝܕܬܢ ܘܛܥܘܢܬܐ ܕܕܒܚܬܢ ܐܪܥܐ ܝܢܐ ܡܚܘܪܪܬܐ. ܘܐܢ ܡܬܒܚ ܠܗ ܒܪܫ ܪܫܢ، ܒܬ ܝܕܥܚ ܕܪܥܝܢܢ ܘܥܝܢܬܢ ܘܢܬܝܬܢ ܘܗܡܙܡܝܬܢ ܐܪܥܐ ܝܢܐ ܡܚܘܪܪܬܐ. ܘܐܢ ܡܬܒܚ ܠܗ ܓܘ ܒܬܘܬܢ، ܒܬ ܚܙܚ ܕܟܠ ܚܕ ܓܢܐ ܕܓܘ ܒܝܬܐ ܡܚܘܪܪܬܐ ܝܠܗ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܣܒܒ ܟܕ ܪ̈ܓܘܬܐ ܕܚܛܝܬܐ ܝܬܘܢ ܗܘܐ، ܐܙܕ ܝܬܘܢ ܗܘܐ ܡܢ ܙܕܝܩܘܬܐ. ܘܡܘܕܝ ܛܥܘܢܬܐ ܐܝܬ ܗܘܐ ܠܘܟܘܢ ܗܝܓܗ؟ ܒܐܢܝ ܕܐܕܝܐ ܒܢܟܦܐ ܝܬܘܢ ܒܝܗܝ، ܣܒܒ ܚܪܬܝܗܝ ܡܘܬܐ ܝܠܗ. ܪ̈ܗܘܡܝܐ 6 ܓܪܓܐ ܕ20. ܘܡܢܕܪܫ ܒܐܡܪܐ ܝܠܗ: ܣܒܒ ܒܝܕܥܝܐ ܝܘܢ ܕܠܐ ܝܠܗ ܒܥܡܪܐ ܒܝܝ، ܝܥܢܝ ܒܒܣܪܝ، ܛܒܬܐ. ܣܒܒ ܠܒܝܐ ܩܘܪܒܐ ܝܠܗ ܠܟܣܠܝ، ܐܝܢܐ ܕܦܠܚܢܗ ܛܒܬܐ ܠܐ ܝܘܢ ܡܨܝܐ. ܣܒܒ ܛܒܬܐ ܕܒܒܥܝܐ ܝܘܢ ܠܐ ܝܘܢ ܒܥܒܕܐ، ܐܠܐ ܒܝܫܬܐ ܕܠܐ ܝܘܢ ܒܒܥܝܐ، ܠܗܝ ܒܥܒܕܐ ܝܘܢ. ܪ̈ܗܘܡܝܐ 7، ܓܪܓܐ 18 ܠ24. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܐ ܐܦܣܝ̈ܐ: ܣܒܒ ܕܐܗܐ ܡܟܘܦܐ ܝܘܢ ܒܘܪ̈ܟܟܝ ܠܟܣ ܒܒܐ ܕܡܪܢ ܝܫܘܥ ܡܫܝܚܐ، ܡܨܝܬܘܢ ܠܡܛܝܐ ܥܡ ܟܠܝܗܝ ܩܕܝܫ̈ܐ ܡܘܕܝ ܝܠܗ ܪܘܡܐ ܘܥܘܡܩܐ ܘܝܘܪܟܘܬܐ ܘܦܬܝܘܬܐ، ܘܕܝܕܥܝܬܘܢ ܚܘܒܐ ܕܡܫܝܚܐ. ܐܦܣܝ̈ܐ 3، ܓܪܓܐ ܕ14 ܠ17 ܘ19. ܓܘ ܕܐܢܝ ܓܪ̈ܓܐ ܕܦܘܠܘܣ ܫܠܝܚܐ ܒܬ ܚܙܚ ܐܪܒܥܐ ܡܢܕܝܢ̈ܐ. ܨܠܝܒܐ ܦܬܝܐ ܕܝܠܗ ܚܘܒܐ. ܨܠܝܒܐ ܝܘܪܟܐ ܕܝܠܗ ܕܒܚܬܐ. ܨܠܝܒܐ ܥܘܡܩܐ ܕܝܠܗ ܛܝܒܘܬܐ. ܨܠܝܒܐ ܪܡܐ ܕܝܠܗ ܗܝܡܢܘܬܐ. ܨܠܝܒܐ ܦܬܝܐ. ܨܠܝܒܐ ܦܬܝܐ ܨܕܪܗ ܝܠܗ ܦܬܝܚܐ، ܕܪ̈ܥܢܢܗ ܦܬܝܚ̈ܐ، ܡܩܘܘܚܐ ܒܚܘܒܐ ܘܒܐܡܪܐ: ܬܝܡܘܢ ܠܟܣܠܝ ܟܠܘܟܘܢ ܟܟܝܚ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ. ܡܬܝ 11 ܓܪܓܐ ܕ28. ܒܐܡܪܐ ܝܠܗ ܝܘܚܢܢ ܫܠܝܚܐ ܒܘܬ ܡܫܝܚܐ ܘܗܘ ܓܘ ܥܘܡܩܐ ܕܓܘܢܓܪ̈ܐ: ܐܝܢܐ ܡܩܕܡ ܥܐܕܐ ܕܦܨܚܐ، ܟܕ ܒܝܕܥܝܐ ܝܗܘܐ ܝܫܘܥ ܕܡܛܐ ܠܗ ܣܥܬ ܕܫܢܝ ܗܘܐ ܡܢ ܕܐܗܐ ܥܠܡܐ ܠܟܣ ܒܒܗ، ܘܟܕ ܡܘܚܒ ܠܗ ܠܕܝܗ ܕܓܘ ܕܐܗܐ ܥܠܡܐ، ܗܠ ܚܪܬܐ ܡܘܚܒܐ ܠܗ. ܝܘܚܢܢ 13 ܓܪܓܐ ܕ1. ܡܪܢ ܩܘܒܠ ܠܗ ܠܕܝܘܢ ܘܠܬܢܒܐ، ܠܐ ܒܚܝܠܐ ܕܣܪ̈ܒܙܐ ܪ̈ܗܘܡܝܐ، ܐܢܝ ܕܦܠܝܛ ܠܗܘܢ ܠܕܒܩܗ ܒܫܪ̈ܝܬܐ ܘܩܝܣ̈ܐ ܘܣܝܦ̈ܐ، ܐܠܐ ܒܘܬ ܚܛܪ ܕܚܘܒܐ ܕܠܟܣܠܢ. ܨܠܝܒܐ ܝܘܪܟܐ. ܨܠܝܒܐ ܝܘܪܟܐ ܕܒܚܬܐ ܝܠܗ، ܡܣܝܒܪܢܘܬܐ، ܩܒܠܬܐ، ܫܬܝܩܘܬܐ، ܟܠܝܐ ܕܠܐ ܓܢܝܬܐ ܘܕܠܐ ܟܝܦܬܐ. ܡܫܝܚܐ ܒܡܝܬܐ ܘܗܘ ܟܠܝܐ ܘܠܐ ܒܪܝܟܐ. ܡܝܬ ܠܗ ܒܐܘܪܚܐ ܕܒܝܗ ܦܝܫ ܠܗ ܡܘܪܡܐ ܡܢ ܐܪܥܐ. ܟܠ ܡܝܬܐ ܟܐ ܕܡܟ ܠܐܪܥܐ ܘܟܐ ܨܠܐ ܬܚܘܬܗ. ܒܦܘܡܗ ܩܕܝܫܐ ܐܡܝܪܗ: ܘܐܢܐ ܐܢ ܦܝܫܢ ܡܘܪܡܐ ܡܢ ܐܪܥܐ، ܒܬ ܓܪܫܢ ܠܟܠ ܐܢܫܐ ܠܟܣܠܝ. ܝܘܚܢܢ 12 ܓܪܓܐ 32. ܐܝܡܢ ܕܡܪܡܝܬܘܢ ܠܗ ܒܪܘܢܐ ܕܐܢܫܐ، ܗܝܓܗ ܒܬ ܝܕܥܝܬܘܢ ܕܐܢܐ ܝܘܢ. ܝܘܚܢܢ 8:28. ܦܝܠܛܘܣ ܪܒܐ ܡܓܘܪܒ ܠܗ ܠܦܪܘܩܗ، ܘܗܝܪܘܕܣ ܒܥܐ ܠܗ ܠܡܫܟܘܚܐ ܥܠܬܐ ܠܫܪܝܗ. ܐܝܢܐ ܝܫܘܥ ܠܐ ܡܗܘܝܪܐ ܠܗ، ܣܒܒ ܡܘܚܒ ܠܗ ܕܚܕ ܡܐܬ ܘܠܐ ܟܠܗ ܐܘܡܬܐ ܬܠܩܐ. ܘܠܐ ܓܘܘܒ ܠܗ ܐܘܦ ܐܝܡܢ ܕܐܡܝܪܗܘܢ ܐܠܗ: ܡܢܕܝ ܓܘܘܒ ܠܐ ܝܘܬ ܡܕܘܪܐ. ܨܠܝܒܐ ܥܘܡܩܐ. ܨܠܝܒܐ ܥܘܡܩܐ ܝܠܗ ܗܘ ܣܗܡܐ ܕܩܝܣܐ ܕܛܡܝܪܐ ܝܗܘܐ ܒܪܫ ܓܓܘܠܬܐ، ܘܡܟܘܣܝܐ ܒܟܐܦܐ ܕܛܘܪܐ ܕܩܪܩܦܬܐ. ܒܛܥܢܐ ܠܨܠܝܒܐ ܘܡܪܐ ܕܨܠܝܒܐ، ܘܐܘܦ ܚܕ ܠܐ ܒܚܙܝܐ. ܐܗܐ ܛܝܒܘܬܐ ܝܗܘܐ. ܛܝܒܘܬܐ ܟܐ ܦܠܚܐ ܘܐܘܦ ܚܕ ܠܐ ܚܙܐ ܠܗ. ܘܒܘܬ ܕܝܗ ܐܡܝܪܗ ܡܪܢ: ܕܠܐ ܕܝܝ ܠܐ ܡܨܝܬܘܢ ܠܥܒܕܐ ܡܢܕܝ. ܝܘܚܢܢ 15 ܓܪܓܐ ܕ5. ܐܝܡܢ ܕܟܐ ܢܣܒܚ ܠܪ̈ܙܐ ܩܕܝܫ̈ܐ، ܠܐ ܚܙܚ ܫܒܘܩ ܡܢ ܒܪܝܘܬܝܗܝ، ܕܐܟܝ ܕܓܘ ܡܝܐ ܕܡܥܡܘܕܝܬܐ ܘܡܫܚܐ ܕܡܫܝܚܘܬܐ. ܐܝܢܐ ܚܝܠܝܗܝ ܘܩܕܝܫܘܬܝܗܝ ܛܫܝܐ ܝܢܐ ܡܢ ܥܝܢܬ̈ܢ ܘܪܚܩܐ ܝܢܐ ܡܢ ܪ̈ܥܫܝܬܢ. ܠܐ ܚܙܚ، ܠܐ ܫܡܥܚ، ܠܐ ܪܓܫܚ، ܣܒܒ ܛܝܒܘܬܐ ܟܐ ܦܠܚܐ ܒܛܫܝܐ ܘܠܐ ܒܓܠܝܐ. ܐܝܟ ܫܬܐܣܬܐ ܕܨܠܝܒܐ ܕܠܐ ܚܙܐ ܠܗ ܐܘܦ ܚܕ، ܐܦܢ ܕܩܐ ܨܠܝܒܐ ܘܩܐ ܡܫܝܚܐ ܛܥܢܬܐ ܝܗܘܐ. ܨܠܝܒܐ ܪܡܐ. ܨܠܝܒܐ ܪܡܐ ܗܝܡܢܘܬܐ ܝܠܗ. ܗܝܡܢܘܬܐ ܒܗܝ ܥܠܬܐ ܕܦܝܫܠܗ ܬܠܝܬܐ ܒܪܫ ܙܩܝܦܐ ܕܡܫܝܚܐ. ܘܐܗܐ ܗܝܡܢܘܬܐ ܓܘ ܫܬܩܘܗ ܒܐܡܪܐ ܝܗܘܐ: ܐܗܐ ܝܠܗ ܡܠܟܐ ܕܝܗܘܕܝ̈ܐ. ܡܢܝܗܝ ܐܬܐ ܠܗ ܘܒܝܗܝ ܪܚܫ ܠܗ. ܠܐ ܡܘܬܒ ܠܗܘܢ ܥܠܬܐ ܒܪܫܐ ܕܓܠܠܝ̈ܐ، ܐܠܐ ܐܚܟܝ ܕܡܫܝܚܐ، ܩܕ ܦܐܫ ܝܕܝܥܐ ܕܐܗܐ ܝܠܗ ܕܒܬ ܦܪܩ ܠܒܢܝ̈ܢܫܐ ܡܢ ܚܛܝܬ̈ܝܗܝ. ܦܝܫܠܗ ܡܘܬܒܐ ܓܘ ܩܒܪܐ ܒܢܦܫܗ، ܩܕ ܠܐ ܢܦܠܐ ܗܘܐ ܫܟܘܬܐ ܒܐܘܦ ܚܕ ܡܢܢ ܕܗܘ ܕܩܝܡܐ ܝܠܗ ܠܐ ܝܠܗ ܡܫܝܚܐ، ܐܠܐ ܚܕ ܡܢ ܕܐܢܝ ܓܠܠܝ̈ܐ. ܚܘܒܐ ܘܕܒܚܬܐ ܘܛܝܒܘܬܐ ܘܗܝܡܢܘܬܐ ܚܒܝܫܐ ܝܠܗ ܝܘܚܢܢ ܓܘ ܐܘܢܓܠܝܘܢ̈ܐ، ܐܝܡܢ ܕܟܬܒ ܠܗ ܠܗܘ ܕܘܪܫܐ ܕܗܘܐ ܠܗ ܒܝܠ ܡܪܢ ܘܢܝܩܕܝܡܘܣ ܡܠܦܢܐ ܕܢܡܘܣܐ، ܐܝܡܢ ܕܐܡܝܪܗ ܐܠܗ: ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܕܒܚ ܠܗ ܠܒܪܘܢܗ ܝܚܝܕܝܐ، ܩܕ ܠܐ ܬܠܩ ܟܠ ܕܗܡܢ ܒܝܗ، ܐܠܐ ܕܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. ܝܘܚܢܢ 3 ܓܪܓܐ ܕ16. ܡܘܚܒ ܠܗ ܐܠܗܐ ܠܥܠܡܐ، ܨܠܝܒܐ ܦܬܝܐ ܚܘܒܐ. ܕܒܚ ܠܗ ܠܒܪܘܢܗ ܝܚܝܕܝܐ، ܨܠܝܒܐ ܝܘܪܟܐ ܕܒܚܬܐ. ܩܕ ܠܐ ܬܠܩ ܟܠ ܕܗܡܢ ܒܝܗ، ܨܠܝܒܐ ܪܡܐ ܗܝܡܢܘܬܐ. ܐܠܐ ܕܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ، ܨܠܝܒܐ ܥܘܡܩܐ ܛܝܒܘܬܐ. ܐܠܗܐ ܐܝܡܢ ܕܡܘܚܒ ܠܗ ܕܒܚ ܠܗ، ܘܒܪܢܫܐ ܐܝܡܢ ܕܗܘܡܢ ܠܗ ܩܘܒܠ ܠܗ ܚܝ̈ܐ ܐܒܕܝܢܝ̈ܐ. ܘܚܝ̈ܐ ܐܒܕܝܢܝ̈ܐ ܚܠܥܬ ܝܢܐ ܡܢ ܐܠܗܐ ܐܒܕܝܢܝܐ، ܗܘ ܕܝܗܒ ܠܗ ܦܘܪܩܢܐ ܩܐ ܒܢܝ̈ܢܫܐ. ܣܒܒ ܦܘܪܩܢܐ ܠܐ ܡܨܐ ܟܠ ܚܕ ܒܪܢܫܐ ܕܝܗܒ ܠܗ، ܒܗܝ ܕܐܝܬ ܠܗ ܫܘܪܝܐ ܘܚܘܬܡܐ. ܚܘܒܐ ܕܡܫܝܚܐ ܦܝܫ ܠܗ ܓܠܝܐ ܩܐ ܒܢܝ̈ܢܫܐ ܐܝܡܢ ܕܦܝܫ ܠܗ ܙܩܝܦܐ، ܘܠܐ ܐܝܡܢ ܕܡܘܟܠ ܠܗ ܠܟܢܫܐ ܟܦܝܢܐ. ܐܝܢܐ ܐܕܝܐ ܒܝܫܘܥ ܡܫܝܚܐ، ܐܚܬܘܢ ܕܩܕܡܝܬܐ ܪܚܩܐ ܝܬܘܢ ܗܘܐ، ܗܘܐ ܠܘܟܘܢ ܩܘܪܒܐ ܒܕܡܐ ܕܡܫܝܚܐ. ܣܒܒ ܗܘ ܝܠܗ ܫܝܢܢ، ܗܘ ܕܥܒܕ ܠܗ ܬܪܘܢܬܝܗܝ ܚܕܐ، ܘܣܬܪܗ ܠܣܝܓܐ ܕܝܗܘܐ ܟܠܝܐ ܒܦܠܓܐ، ܘܕܫܡܢܝܘܬܐ ܒܘܛܠ ܠܗ ܒܒܣܪܗ. ܝܥܢܝ ܢܡܘܣܐ ܕܦܘܩܕܢ̈ܐ ܕܦܘܩܕ̈ܐ، ܕܠܬܪܘܝܗܝ ܒܪܐ ܗܘܐ ܒܓܢܗ ܠܚܕ ܒܪܢܫܐ ܚܕܬܐ، ܘܗܕܟܐ ܥܒܕ ܠܗ ܫܝܢܐ، ܘܕܣܙܓܪ ܗܘܐ ܠܬܪܘܝܗܝ ܒܚܕ ܦܓܪܐ ܥܡ ܐܠܗܐ ܒܝܕ ܙܩܝܦܗ، ܟܕ ܩܛܠ ܠܗ ܠܕܫܡܢܝܘܬܐ ܒܝܗ. ܐܦܣܝ̈ܐ 2، ܓܪܓܐ ܕ13 ܠ16. ܥܠ ܨܠܝܒܐ ܡܫܝܚܐ ܦܝܫܐ ܝܗܘܐ ܕܝܢܐ، ܘܒܪܫ ܨܠܝܒܐ ܡܫܝܚܐ ܒܕܝܢܐ ܝܗܘܐ. ܦܝܫ ܠܗ ܐܣܝܪܐ، ܘܗܘ ܐܣܝܪܗ ܠܣܛܢܐ. ܘܐܗܐ ܟܠܗ ܡܩܘܡ ܠܗ ܓܘ ܩܪܒܐ ܕܓܓܘܠܬܐ. ܘܣܝܦܐ ܕܡܘܦܠܚ ܠܗ ܡܫܝܚܐ ܝܗܘܐ ܦܘܡܗ ܘܠܫܢܗ. ܒܘܬ ܕܐܗܐ ܐܡܝܪܗ ܓܘ ܣܦܪܐ ܕܓܠܝܢܐ: ܒܣܝܦܐ ܕܦܘܡܝ. ܓܠܝܢܐ 2 ܓܪܓܐ ܕ16. ܨܠܝܒܐ ܣܝܦܐ ܝܗܘܐ ܕܡܘܦܠܚ ܠܗ ܓܘ ܩܪܒܐ ܒܝܘܡܐ ܕܦܬܚ ܠܗ ܠܦܪܕܝܣܐ. ܒܘܬ ܕܐܗܐ ܟܐ ܙܕܥ ܘܟܐ ܫܓܫ ܣܛܢܐ ܐܝܡܢ ܕܟܐ ܚܙܐ ܠܢܝܫܢܩܐ ܕܨܠܝܒܐ. ܡܪܢ ܬܠܬܐ ܡܢܕܝܢ̈ܐ ܦܠܝܚܐ ܝܠܗ ܥܡ ܣܛܢܐ. ܡܫܝܚܐ ܕܦܝܫܐ ܝܗܘܐ ܐܣܝܪܐ، ܗܘ ܐܣܝܪܗ ܠܣܛܢܐ. ܐܡܝܪܗ ܡܪܢ: ܕܐܟܝ ܡܨܐ ܐܢܫܐ ܥܒܪ ܠܒܝܬܐ ܕܙܪܒܢܐ ܘܡܢܕܝܗ ܣܠܒ، ܐܢ ܠܐ ܩܕܡܝܬܐ ܐܣܪ ܠܙܪܒܢܐ، ܘܗܝܓܗ ܒܬ ܣܠܒ ܒܝܬܗ. ܡܬܝ 12 ܓܪܓܐ ܕ29. ܡܫܝܚܐ ܕܦܝܫܐ ܝܗܘܐ ܐܣܝܪܐ، ܗܘ ܐܣܝܪܗ ܠܣܛܢܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܚܙܐ ܠܝ ܡܠܐܟܐ ܕܒܨܠܝܐ ܡܢ ܫܡܝܐ، ܘܕܒܩ ܠܗ ܠܬܢܝܢܐ ܗܘ ܚܘܘܐ ܥܬܝܩܐ، ܗܘ ܕܝܠܗ ܐܟܠܩܪܨܐ ܘܣܛܢܐ، ܘܐܣܝܪܗ 1000 ܫܢ̈ܐ. ܓܠܝܢܐ 20 ܓܪܓܐ ܕ1 ܠ3. ܡܫܝܚܐ ܕܒܘܙܡܪܐ ܝܗܘܐ ܒܪܫ ܨܠܝܒܐ، ܡܒܘܙܡܪܗ ܠܣܛܢܐ ܡܢ ܓܒܢ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܐ ܩܘܠܣܝ̈ܐ: ܘܓܪܕ ܠܗ ܗܓܬ ܕܕܝܢܢ ܕܦܘܩܕܐ، ܗܝ ܕܝܗܘܐ ܕܪܩܘܒܠܢ، ܘܫܩܝܠܐ ܠܗ ܡܢ ܐܘܪܚܐ ܘܡܚܝܐ ܠܗ ܒܙܩܝܦܐ. ܩܘܠܣܝ̈ܐ 2 ܓܪܓܐ ܕ14. ܒܙܡܪܐ ܠܐ ܝܗܘܐ ܩܐ ܡܫܠܘܝܐ ܠܝܫܘܥ ܡܢ ܓܘܓܐ، ܣܒܒ ܒܐܝܕܬ̈ܗ ܐܣܝܪ̈ܐ ܐܣܝܪܗ ܠܣܛܢܐ، ܘܒܐܝܕܬ̈ܗ ܡܒܘܙܡܪܗ ܠܣܛܢܐ، ܘܩܡ ܫܠܚ ܠܗ ܡܢ ܚܝܠܗ، ܘܥܒܕ ܠܗ ܗܒܣ ܩܡ ܟܠܝܗܝ ܚܝܠܘ̈ܬܗ ܘܣܪ̈ܒܙܗ، ܘܩܡ ܟܠܝܗܝ ܙܒܢ̈ܐ ܘܕܪ̈ܐ، ܡܢ ܝܘܡܐ ܕܓܓܘܠܬܐ ܘܗܠ ܝܘܡܐ ܕܩܝܡܬܐ. ܒܣ ܒܙܡܪܐ ܠܐ ܝܗܘܐ ܠܡܫܠܘܝܐ ܝܫܘܥ، ܣܒܒ ܒܐܝܕܬ̈ܗ ܡܒܘܙܡܪܐ ܥܒܕ ܠܗ ܪܒܐ، ܘܒܘܫ ܙܘܕܐ ܡܢ ܐܝܕܬ̈ܗ ܨܚ ܬܠܬܐ ܕܪ̈ܒܬܐ. ܝܐ ܒܪܢܫܐ، ܠܐ ܗܘܬ ܙܒܘܢ ܩܡ ܣܛܢܐ، ܣܒܒ ܣܛܢܐ ܒܘܫ ܙܒܘܢ ܝܠܗ ܩܡܘܟ. ܙܒܘܢ ܝܠܗ ܩܡ ܚܕܐ ܢܛܘܦܬܐ ܙܥܘܪܬܐ ܕܒܗܪܐ، ܣܒܒ ܐܢܬ ܠܐ ܦܠܫܬ ܥܡܗ ܒܚܝܠܘܟ، ܐܠܐ ܒܚܝܠܐ ܕܡܫܝܚܐ ܕܫܪܝܐ ܝܠܗ ܓܘܘܟ. ܐܡܝܪܗ ܡܪܢ: ܝܗܒܠܝ ܐܠܘܟܘܢ ܚܘܟܡܐ ܕܗܘܝܬܘܢ ܒܕܝܫܐ ܚܘܘ̈ܬܐ ܘܥܩܪ̈ܒܐ ܘܟܠܗ ܚܝܠܐ ܕܕܫܡܢ، ܘܡܢܕܝ ܠܐ ܡܚܙܕܓ ܠܘܟܘܢ. ܠܘܩܐ 10 ܓܪܓܐ ܕ19. ܘܪܒܐ ܓܗ̈ܐ ܡܪܢ ܡܦܘܠܛ ܠܗ ܠܣܛܢ̈ܐ، ܘܪܒܐ ܓܗ̈ܐ ܐܡܝܪܗ: ܪܚܘܩ ܡܢܝ ܣܛܢܐ. ܐܡܝܪܐ ܠܗ ܩܐ ܣܛܢܐ ܘܒܪܢܫܐ، ܘܡܘܕܥ ܠܗ ܒܘܬ ܦܪܩܬܐ ܕܒܪܢܫܐ، ܐܝܡܢ ܕܐܡܝܪܗ: ܚܙܐ ܠܝ ܠܣܛܢܐ ܕܢܦܠ ܠܗ ܐܝܟ ܒܪܩܐ ܡܢ ܫܡܝܐ. ܠܘܩܐ 10 ܓܪܓܐ 18. ܘܩܡ ܫܡܗ ܠܗ ܒܝܫܐ، ܡܓܪܒܢܐ، ܒܥܠܕܒܒܐ، ܪܘܚܐ ܒܝܫܬܐ، ܕܓܠܐ ܘܒܒܐ ܕܕܘܓܠܐ ܘܦܠܫܐ. ܒܪܝܫܐ ܕܨܠܝܒܐ، ܡܪܢ ܝܫܘܥ ܡܫܝܚܐ ܝܗܘܐ ܬܚܘܬ ܝܘܩܪܐ ܕܟܪܒܐ ܕܒܒܐ. ܦܪܥ ܠܗ ܠܗܩܐ ܕܚܛܝܬ̈ܐ ܕܒܢܝ̈ܢܫܐ، ܘܡܪܝܐ ܡܘܬܒ ܠܗ ܥܠܗ ܓܢܗ̈ܬܐ ܕܟܠܢ. ܐܫܥܝܐ 53 ܓܪܓܐ ܕ6. ܘܥܠ ܨܠܝܒܐ ܡܫܝܚܐ ܒܕܝܢܐ ܝܗܘܐ ܠܣܛܢܐ. ܘܐܗܐ ܡܘܢܗܪܐ ܠܗ ܡܫܝܚܐ ܬܠܬܐ ܓܗ̈ܐ، ܐܝܡܢ ܕܐܡܝܪܗ: ܡܕܝܐ ܠܐ ܗܡܙܡܢ ܥܡܘܟܘܢ ܪܒܐ، ܣܒܒ ܕܒܐܬܝܐ ܝܠܗ ܓܘܪܐ ܕܥܠܡܐ، ܘܒܝܝ ܠܝܬ ܠܗ ܡܢܕܝ. ܝܘܚܢܢ 14 ܓܪܓܐ 30. ܐܕܝܐ ܓܘܪܐ ܕܐܗܐ ܥܠܡܐ ܒܬ ܦܐܫ ܪܘܦܝܐ ܠܒܕܪ. ܝܘܚܢܢ 12:31. ܥܠ ܕܝܘܢ، ܣܒܒ ܕܓܘܪܐ ܕܐܗܐ ܥܠܡܐ ܦܝܫܐ ܝܠܗ ܕܝܢܐ. ܝܘܚܢܢ 16:11. ܘܦܘܠܘܣ ܫܠܝܚܐ ܡܘܢܗܪܗ ܠܗܡܙܡܬܐ ܕܡܪܢ ܕܐܡܝܪܐ ܝܗܘܐ: ܐܝܢܐ ܒܘܬ ܕܝܘܢ، ܣܒܒ ܓܘܪܐ ܕܐܗܐ ܥܠܡܐ ܕܝܢܐ ܝܠܗ. ܓܘ ܐܓܪܬܐ ܩܐ ܩܘܠܣܝ̈ܐ ܐܡܝܪܗ: ܘܓܪܕ ܠܗ ܗܓܬ ܕܕܝܢܢ ܕܦܘܩܕ̈ܐ، ܗܝ ܕܝܗܘܐ ܕܪܩܘܒܠܢ، ܘܫܩܝܠܐ ܠܗ ܡܢ ܐܘܪܚܐ، ܘܡܚܝܐ ܠܗ ܒܙܩܝܦܐ. ܩܘܠܣܝ̈ܐ 2 ܓܪܓܐ ܕ14. ܘܩܐ ܪ̈ܗܘܡܝܐ ܐܡܝܪܗ: ܘܐܠܗܐ ܕܫܠܡܐ ܒܬ ܛܚܛܚ ܠܗ ܠܣܛܢܐ ܬܚܘܬ ܐܩܠܬܘܟܘܢ ܒܓܠܕܘܬܐ. ܪ̈ܗܘܡܝܐ 16 ܓܪܓܐ ܕ20. ܘܩܐ ܩܘܪ̈ܢܬܝܐ ܐܡܝܪܗ: ܕܠܐ ܙܠܡ ܠܢ ܣܛܢܐ، ܣܒܒ ܟܐ ܝܕܥܚ ܦܢܕܗ. 2 ܩܘܪ̈ܢܬܝܐ ܩܦܠܐܘܢ 2 ܓܪܓܐ ܕ11. ܝܐ ܛܝܦܐ ܕܒܢܝ̈ ܝܣܪܝܠ، ܐܚܬܘܢ ܐܕܝܘܡ ܒܕܝܢܐ ܝܬܘܢ ܠܡܢ ܐܬܐ ܠܗ ܠܡܪܘܡܐ ܕܝܘܢ ܡܢ ܟܠ ܚܕ ܡܗܘܡܢܐ. ܐܬܐ ܠܗ ܠܕܝܢܐ ܠܗܘ ܕܝܬܘܢ ܗܘܐ ܬܚܘܬ ܐܝܕܗ ܙܪܒܢܬܐ ܩܐ ܪܒܐ ܕܪ̈ܐ. ܐܬܐ ܠܗ ܠܕܝܢܐ ܒܥܠܕܒܒ̈ܐ ܕܛܒܬܐ ܘܒܪܢܫܘܬܐ ܕܝܠܗ ܣܛܢܐ. ܘܟܐ ܚܫܒܝܬܘܢ ܕܚܕܝܐ ܝܬܘܢ ܕܕܢܘܟܘܢ ܠܡܫܝܚܐ ܠܡܘܬܐ. ܠܐ، ܩܝܡܐ ܝܠܗ، ܘܐܚܬܘܢ ܟܐ ܝܕܥܝܬܘܢ ܕܩܝܡܐ ܝܠܗ. ܐܝܢܐ ܪܥܝܢܐ ܒܝܫܐ ܕܣܛܢܐ ܓܘ ܪܫܘܟܘܢ ܝܠܗ، ܣܒܒ ܒܢܘܢ̈ܐ ܕܒܝܫܐ ܝܬܘܢ. ܫܡܫܢܐ ܝܘܣܦ ܢܘܪܘ. ܦܪܣܩܠܐ ܕܬܠܝܬܝܘܬܐ ܩܕܝܫܬܐ.